ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ອະທາສິເມ ອາກາສິເມ ຍາຕິມິດຕາ ສະຂາຈະເມ ເປຕານັງ ທັກຂິນັງ ທັດຊາຕີຕິ. ນະບັດນີ້ອາດຕະມາພາບຈະໄດ້ສະແດງພະທຳມະເທດສະໜາ ກໍເປັນເຄື່ອງສະດັບສະຕິປັນຍາ ຂອງເຫຼົ່າພຸດທະສາສະນິກະຊົນທັງຫຼາຍທີ່ມາໃນງານຊາປະນະກິດສົບຂອງຄຸນຍາຍສະໄໝ ພູນພາບ ໃນວັນນີ້. ເອົາມືລົງກໍໄດ້ ນັ່ງຟັງໄປນຳກໍໄດ້. ສຳລັບມື້ນີ້ ອອກຕົນຍາດໂຍມໄດ້ມາສົ່ງຄຸນຍາຍສະໄໝ ພູນພາບ ເພາະນຶກເຖິງຄຸນງາມຄວາມດີ ເພາະນຶກເຖິງສິ່ງທີ່ເຄີຍເຮັດເຄີຍທຳໃຫ້ກັນ. ເພິ່ນວ່າເປັນຍາດກັນກໍແມ່ນ ເປັນຍາດກັນທາງທຳ ເປັນຍາດກັນທາງສາຍເລືອດ. ແລະ ໃນມື້ນີ້ຄຸນຍາຍສະໄໝ ພູນພາບ ເພິ່ນໄດ້ທຳໜ້າທີ່ຂອງເພິ່ນຢ່າງເຕັມທີ່. ໜ້າທີ່ແລກຂອງເພິ່ນກໍຄືການເປັນມານດາທີ່ດີ ສາມາດທຳໜ້າທີ່ຂອງແມ່ ຫຼືວ່າຂອງມານດາເຕັມທີ່ເຕັມກຳລັງ. ອົງສົມເດັດພະສຳມາສຳພຸດທະເຈົ້າ ເພິ່ນບອກວ່າຄົນທີ່ຫາຍາກທີ່ສຸດໃນໂລກນີ້ມີຢູ່ສອງຄົນ. ໜຶ່ງ ບຸບພະກາລີ ຄືຜູ້ທີ່ຮູ້ຈັກເຮັດ ຫຼືວ່າຜູ້ທີ່ທຳບຸນ ຫຼືວ່າຜູ້ທີ່ທຳຄຸນກ່ອນ ເອີ້ນວ່າບຸບພະກາລີ. ບຸກຄົນທີສອງກໍຄືກະຕັນຍູກະຕະເວທີ ຄືຜູ້ທີ່ຮູ້ຈັກຕອບບຸນແທນຄຸນ. ມື້ນີ້ຄຸນຍາຍສະໄໝ ຫຼືວ່າຄຸນແມ່ສະໄໝ ພູນພາບຂອງເຮົາ ເພິ່ນໄດ້ທຳໜ້າທີ່ຂອງບຸບພະກາລີ ນັ້ນກໍຄືມານດາ. ເປັນຫຍັງຈັ່ງວ່າທຳໜ້າທີ່ຕົງນີ້? ອົງສົມເດັດພະສຳມາສຳພຸດທະເຈົ້າບອກວ່າ ໜ້າທີ່ຂອງບິດາມານດາທີ່ມີຕໍ່ບຸດ ມີຢູ່ຫ້າປະການ ຄື ໜຶ່ງ ຫ້າມມິໃຫ້ທຳຊົ່ວ, ສອງ ໃຫ້ທຳແຕ່ຄວາມດີ, ບອກໃຫ້ທຳດີ, ສອນໃຫ້ທຳດີ, ສາມ ໃຫ້ສິລະປະວິທະຍາຕ່າງໆ ໃຫ້ການສຶກສາແກ່ບຸດ, ສີ່ ເໝາະຫາຄູ່ຄອງທີ່ເໝາະສົມ ທີ່ສົມຄວນໃຫ້, ຫ້າ ມອບຊັບສົມບັດທີ່ຄວນມອບທີ່ມີໃຫ້ກັບລູກ. ຊຶ່ງຄຸນຍາຍສະໄໝໄດ້ທຳໜ້າທີ່ຕົງນີ້ ສັ່ງສອນລູກ ສັ່ງສອນຫຼານ ບໍ່ໃຫ້ທຳສິ່ງທີ່ບໍ່ດີ, ບໍ່ແນວໃດມັນບໍ່ດີ ກໍບອກບໍ່ໃຫ້ເຮັດ. ຫຼືມີຢູ່ບໍ່ ພໍ່ແມ່ຢູ່ນີ້ ໄປລັກຂອງເຂົາເດີລູກຫຼານ ຈັ່ງຊີ້. ເພິ່ນສອນໄວ້ ຢ່າໄປລັກ ຢ່າໄປຈົກ ຢ່າໄປລັກໄປຈົກຂອງຜູ້ອື່ນ, ຢ່າໄປຕິຫົວໝາດ່າແມ່ເຈັກເດ້ນະ. ແນວໃດມັນບໍ່ດີ ແນວໃດມັນເດືອດຮ້ອນ ພໍ່ແມ່ທຳໜ້າທີ່ໂຕນີ້. ສອງ ແນວໃດມັນດີ ບາດເພິ່ນບອກໃຫ້ເຮັດໃຫ້ທຳນະ ໃຫ້ເອື້ອເຟື້ອເຜື່ອແຜ່ ໃຫ້ເຄົາລົບຜູ້ຫຼັກຜູ້ໃຫຍ່ ໃຫ້ຊ່ອຍເຫຼືອການຊ່ອຍເຫຼືອງານ ຍາດຕິພີ່ນ້ອງ ໃຫ້ດູແລ ມີແຕ່ແນວດີໆ ສັ່ງສອນບອກໃຫ້. ຂໍ້ທີສາມ ບາດໃຫ້ສິລະປະວິທະຍາ ລູກຢາກຮຽນ ສົ່ງຮຽນ ໃຫ້ສິລະປະວິທະຍາຕ່າງໆ ທັງການໃຊ້ຊີວິດ ທັງການສຶກສາເລົ່າຮຽນ ຈົນໄດ້ມີຄອບມີຄົວ ຈົນມີການມີງານເຮັດ ມີການມີງານທຳ ແລ້ວມອບຄູ່ຄອງອັນສົມຄວນ ໝາຍເຖິງວ່າເບິ່ງນຳ ເບິ່ງແຍງນຳນະ ຜູ້ນີ້ດີ ຜູ້ນີ້ບໍ່ດີ ຜູ້ນີ້ເໝາະ ບອກວິທີເລືອກ ບອກວິທີເບິ່ງ ວິທີດູແລນະ. ທຳມະດາເພິ່ນ ຜົວເມຍນີ້ເພິ່ນວ່າຜິດກັນແດ່ກໍຄືແຂ້ວກັບລີ້ນ ເພິ່ນກໍບອກ ຊິເຮັດຈັ່ງໃດຈັ່ງຊິຢູ່ນຳກັນໄດ້ ເຮັດຈັ່ງໃດຈັ່ງຊິຢູ່ນຳກັນໄປໄດ້. ນີ້ຄືການແນະນຳໃຫ້ຄູ່ຄອງທີ່ດີ. ສຸດທ້າຍ ໃຫ້ຊັບສົມບັດທີ່ມີ ໃຫ້ຊັບສົມບັດທີ່ມີຢ່າງເໝາະສົມກັບລູກ ກັບບຸດ ກັບຫຼານ ກັບຜູ້ທີ່ຢູ່ໃນດູແລປົກຄອງ. ເພິ່ນໄດ້ທຳໜ້າທີ່ໂຕນີ້ຫ້າປະການນີ້ເຕັມທີ່ຂອງພໍ່ຂອງແມ່. ແຕ່ວ່າຝາກໄວ້ຂໍ້ໜຶ່ງເດ້ ອອກຕົນຍາດໂຍມ ຜູ້ໃດເປັນພໍ່ເປັນແມ່ ຜູ້ມີຊັບສົມບັດຫຼາຍ ເຄີຍໄດ້ຍິນຄຳໂບລານເພິ່ນວ່າໄວ້ບໍ່? ຂອນບໍ່ມີເຫັດ ຢ່າຄິດວ່າຄົນຊິມາແວ່. ການໃຫ້ຊັບສົມບັດລູກເຕົ້າກໍພິຈາລະນາເບິ່ງນຳຊະກ່ອນ. ຜູ້ນີ້ເປັນຕາໃຫ້ໝົດບໍ່? ຜູ້ນີ້ເປັນຕາໃຫ້ບໍ່? ບໍ່ແມ່ນວ່າບໍ່ໃຫ້ເດ້ ໃຫ້ຢູ່ນະ ໃຫ້ຢູ່. ຜູ້ລາງຄົນໃຫ້ໝົດ ເອົາຫຍັງກໍໃຫ້ລູກໃຫ້ຫຼານໝົດ ໃຫ້ບໍ່ທໍ່ກັນກໍມີເດ້ບາດ. ພໍ່ແມ່ນີ້ກໍຕ້ອງໃຫ້ທໍ່ກັນ ໃຫ້ທໍ່ກັນແລ້ວ ບາດລູກໄດ້ທໍ່ກັນແລ້ວບໍ່ພໍເດ້ບາດ ມາລອຍເອົາຂອງໝູ່ອີກຄືກັນ. ບັນຫາໂລກແຕກ. ຜູ້ລາງຄົນນີ້ ພໍ່ແມ່ໃຫ້ຊັບສົມບັດໝົດຄູ່ຢ່າງ ບໍ່ລ້ຽງ ໄດ້ບໍ່ໄດ້ໄຮ່ໄດ້ນາເທົ່ານັ້ນລະ. ໄປຊະຕິເຈົ້າ ໄປຢູ່ນຳອີນັ້ນ ວ່າ ໄປຊະຕິເຈົ້າ ຢູ່ນຳຜູ້ນັ້ນ ມັນໄດ້ຫຼາຍຕົວ ວ່າ ກ່ຽງກັນລ້ຽງ. ແຕ່ວ່າຜູ້ລາງຄົນເຂົາເຈົ້າຖາມ ໂອ້ຍ ບວດດົນໆຈັ່ງຊີ້ ຊິມີຜູ້ໃດລ້ຽງຍາມເຖົ້າຍາມແກ່ມາ? ກໍເລີຍມາຄິດພໍ້ ຜູ້ມີລູກເຕົ້າເກົ້າຄົນ 10 ຄົນ ບາງເທື່ອຢູ່ຜູ້ດຽວກໍມີ. ມີບໍ່ຢູ່ນີ້? ມີຜູ້ຢູ່ຜູ້ດຽວຢູ່? ເຫັນບໍ່? ມັນບໍ່ມີຫຍັງທ່ຽງແທ້ແນ່ນອນອີ່ຫຼີໃນໂລກ. ຜູ້ມີບຸນຫຼາຍກໍໄຄແດ່ ພໍໄດ້ເຊົ້າສົ່ງແກງ ແລງສົ່ງປົ່ນຢູ່ ຜູ້ມີບຸນຫຼາຍອີ່ຫຼີ ແບບອີກນະ ເຊົ້າກະຈົ່ມ ແລງກະຈົ່ມນະ ບຸນຫຼາຍ. ຜູ້ລາງຄົນນີ້ລ້ຽງພໍ່ລ້ຽງແມ່ ໂອ້ຍ ໄດ້ບຸນຫຼາຍ ໄດ້ລ້ຽງພໍ່ລ້ຽງແມ່ ຄິດໄປຄິດມາເປັນຕາບາບຫຼາຍຢູ່ເດ້. ຄັນວ່າປົ່ນໃຫ້ແດ່ພຸ້ນ ກໍເຄັມວ່າ ຄັນວ່າເຮັດແກງແດ່ ກໍຈະແມ່ນຈືດ. ບາດລູກເພິ່ນຢູ່ກຸງເທບຊື້ສົ້ມມາໃຫ້ໂລດຽວ ເວົ້າຢູ່ໝົດປີ ຈະມັນອີນັ້ນມັນດີເດ້ ຊື້ສົ້ມມາໃຫ້ ວ່າ. ອັນນີ້ເວົ້າໄປຊັ້ນນະວ່າ ມັນຄິດວ່າຊິຖືກຫຼາຍຄົນຢູ່. ແຕ່ທັງນີ້ທັງນັ້ນ ໜ້າທີ່ຂອງພໍ່ແມ່ກໍຍ່ອມເຮັດໜ້າທີ່ໂຕນີ້ລະ ຫ້າຢ່າງຫ້າປະການນີ້ລະ ສົມບູນບໍລິບູນທຸກຄູ່ທຸກຄົນ. ຄິດວ່າຜູ້ໃດເປັນພໍ່ເປັນແມ່. ບາດໃນສ່ວນໜ້າທີ່ລູກວ່າຊັ້ນ ໜ້າທີ່ລູກ ພະພຸດທະເຈົ້າກໍບອກໄວ້ຄືກັນ ມີຫ້າປະການຄືກັນ ຄື ໜຶ່ງ ເພິ່ນລ້ຽງເຮົາມາ ລ້ຽງເພິ່ນຕອບ. ຊິລ້ຽງແບບໃດກໍຊ່າງ ປົ່ນຈາງ ແກງຈືດກໍຊ່າງ ກໍເຮັດໃຫ້ເພິ່ນກິນຫັ້ນນະ. ເພິ່ນຈົ່ມແດ່ກໍຊ່າງເພິ່ນດອກ ກໍອົດເອົາ ອົດບໍ່ໄດ້ກໍຍ່າງອອກໄປນອກຊານໄປຮ້ອງ. ເພິ່ນລ້ຽງເຮົາມາ ເຮົາກໍລ້ຽງເພິ່ນຕອບ. ສອງ ບາດນີ້ ຮັກສາດຳລົງວົງສະກຸນຂອງເພິ່ນບໍ່ໃຫ້ເສື່ອມເສຍ. ບໍ່ແມ່ນ ໂອ້ຍ ລູກຜູ້ນັ້ນລູກຜູ້ນີ້ ເຕັ້ນຢູ່ໜ້າຮ້ານ ໄປຕີເຂົາອີກແລ້ວນະ. ຜູ້ລາງຄົນກໍເວົ້າສ່ຳນັ້ນເດ້ ແມ່ນແລ້ວ ເປັນໝົດຊຸມ ມັນກໍວ່າອີກລະ ແຮ່ງຈັງເຂົາກວ່າເກົ່ານະ. ນີ້ຄືການຮັກສາບັດ ທຳຕົວໃຫ້ເໝາະແກ່ການເປັນສາທາລະນະ ຫຼືວ່າເໝາະແກ່ການເປັນທາຍາດ ທຳໂຕໃຫ້ມັນເໝາະກັບການຮັບສົມບັດເພິ່ນນັ້ນແຫຼະນະ. ບາດນີ້ຢ່າງທີຫ້າ ເມື່ອທ່ານລ່ວງລັບໄປແລ້ວ ທຳບຸນໄປໃຫ້. ຄືຈັ່ງມື້ນີ້ ຄຸນຍາຍສະໄໝ ພູນພາກ ເພິ່ນໄດ້ທຳໜ້າທີ່ຂອງເພິ່ນລຽບຮ້ອຍແລ້ວ. ລູກເຕົ້າກໍໄດ້ທຳໜ້າທີ່ຂອງລູກເຕົ້າເຕັມທີ່ເຕັມກຳລັງ ໂດຍການສ້າງນ້ຳທຳບຸນ ເພື່ອອຸທິດສ່ວນບຸນສ່ວນກຸສົນໃຫ້ ຕັ້ງແຕ່ມື້ເພິ່ນວາຍຊົນ. ມີການໃຫ້ທານ, ຮັກສາສີນ, ພາວະນາ. ໄດ້ມາຈາກໝ່ອງໃດວ່າຊັ້ນ? ການໃຫ້ທານ ໃຫ້ທານແກ່ພະສົງອົງຄະເຈົ້າ. ບ້ານເຮົາເພິ່ນບໍ່ຄ່ອຍນິຍົມນະ, ບ້ານເຮົາຊິບໍ່ແມ່ນນິຍົມກໍບໍ່ແມ່ນ, ແຕ່ກ່ອນນີ້ເພິ່ນຊິມົນພະທາງອື່ນ, ທາງອື່ນໝາຍເຖິງວ່າບໍ່ແມ່ນບ້ານເຮົານະ, ທາງອື່ນ ນິມົນພະໄປສັນພັດຕາຫານເຊົ້າ, ສັນພັດຕາຫານເພນ ຢູ່ບ້ານງານ. ແຕ່ບ້ານເຮົານີ້ເອົາມາຖວາຍຈັງຫັນ, ເອົາມາຖວາຍຈັງເພນເອົາ, ບໍ່ໄດ້ມົນໄປ. ຍາມມື້ແລງ ອັນນີ້ໃຫ້ທານ ເປັນສັງຄະທານ. ຍາມມື້ແລງກໍນິມົນພະເພິ່ນໄປມາຕິກາ ໄປໃຫ້ບຸນ, ເພິ່ນເອີ້ນໄປໃຫ້ບຸນ ຫຼືວ່າມີສວດອະພິທຳ. ໃນລະຫວ່າງນັ້ນກໍຖວາຍຈະຕຸປັດໄຈຕ່າງໆ, ຖວາຍໂນ່ນນີ້ນັ້ນ. ເສັດແລ້ວກໍລ້ຽງແຂກລ້ຽງໂຍມ, ລ້ຽງແຂກລ້ຽງຍາດຕິພີ່ນ້ອງທີ່ເພິ່ນມາໄວ້ອາໄລ, ມາໃຫ້ກຳລັງຈິດກຳລັງໃຈແກ່ຜູ້ເສຍຊີວິດ, ແກ່ຜູ້ຢູ່, ມາໄວ້ອາໄລແກ່ຜູ້ເສຍຊີວິດ. ນີ້ຄືການໃຫ້ທານ. ຮັກສາສິນ ໃນຂະນະທີ່ພະພິກຂຸສົງໄປເຖິງໄປຮອດ ໄປໃຫ້ບຸນ, ເຮົາກໍມີການໄຫວ້ພະສະມາທານສິນ. ສ່ວນມາກເຈົ້າພາບຊິໄປຮັບແຂກ, ບໍ່ຄ່ອຍມາຟັງເດ້, ບໍ່ຄ່ອຍມາຮັບສິນ, ບໍ່ຄ່ອຍມາຟັງນະ, ໄປຮັບແຂກ. ຖືກກັບຊ່ວງແຂກມາພໍດີ, ແຂກບໍ່ມີໜວດດອກ. ທີ່ຈິງເຈົ້າພາບຕ້ອງມາ, ອັນນີ້ທີ່ຈິງເດ້ ຕ້ອງມາໄຫວ້ພະ ສະມາທານສິນ ແລະ ຕັ້ງໃຈຟັງສວດມາຕິກາ. ເພື່ອຫຍັງ? ເພື່ອຊິເອົາບຸນກຸສົນທີ່ມັນເກີດຈາກທານ, ເກີດຈາກສິນ, ສິນທີ່ເຮົາໄດ້ຮັກສາຢູ່ນີ້ ແມ້ຊິຮັກສາຊົ່ວຂະນະເວລາໜຶ່ງກໍດີ. ຟັງພະເພິ່ນມາຕິກາ ກຸສະລາທຳມາ ອະກຸສະລາທຳມາ ອັບພະຍາກະຕາທຳມາ. ເຮົາກໍຕັ້ງໃຈຟັງ, ຟັງບໍ່ເຂົ້າໃຈກໍຊ່າງ, ແຕ່ວ່າຕັ້ງໃຈຟັງ ເພື່ອຈະນ້ອມຈິດນ້ອມໃຈໃຫ້ມັນເປັນບຸນເປັນກຸສົນ, ອຸທິດໃຫ້ກັບຜູ້ທີ່ຕາຍວາຍຊົນ, ອຸທິດໃຫ້ກັບພໍ່, ອຸທິດໃຫ້ກັບແມ່, ອຸທິດໃຫ້ກັບຜູ້ທີ່ເພິ່ນຕາຍນັ້ນແຫຼະ. ຄືຈັ່ງຄຸນຍາຍສະໄໝ ພູນຜາກນີ້ ເຮົາກໍເອົາບຸນນັ້ນໄປອຸທິດ. ບໍ່ແມ່ນພະຜູ້ສວດ ກຸສະລາທຳມາ ອະກຸສະລາທຳມາ ເຮົາກໍເຄຍໂທລະສັບຢູ່ ຈ້າງກໍບໍ່ໄດ້ ຝັນເອົາໂລດ. ບຸນບໍ່ແມ່ນແນວຊິໄດ້ງ່າຍປານນັ້ນເດ້, ບໍ່ແມ່ນປອກກ້ວຍກິນເດ້. ບໍ່ລົງຄວນເອົາບຸນໄປໃຫ້ ໄປໃຫ້ບຸນ. ຄັນວ່າຍາມໃດຊິອຸທິດສ່ວນບຸນສ່ວນກຸສົນວ່າຊັ້ນ, ຖ້າມັນບຸນເກີດແລ້ວ ຂອງມີແລ້ວ. ຄືຈັ່ງອອກຕົນຍາດໂຍມນີ້ມີເງິນຢູ່ 100 ບາດໃນກະເປົານະ, ຊິເອົາໃຫ້ໃຜກໍໄດ້, ຊິເອົາໃຫ້ໃຜກໍໄດ້, ໃຫ້ເດັກນ້ອຍໄປຊື້ຂະໜົມກິນເຫຼັ້ນກໍໄດ້ ຫຼືຊິເອົາໄປແຕກໄວ້ໃບລະ 20 ໃຫ້ຜູ້ນີ້ 20 ບາດ ຜູ້ນັ້ນ 20 ບາດກໍໄດ້. ການມີບຸນມີກຸສົນຢູ່ແລ້ວ ເຮົາຊິໃຫ້ໃຜກໍໄດ້ຄືກັນ. ເຮັດຈັ່ງໃດເຮົາຈຶ່ງຊິມີບຸນມີກຸສົນວ່າຊັ້ນ? ກະດ້ວຍການຕັ້ງຈິດຕັ້ງໃຈນີ້ແຫຼະ. ຕັ້ງຈິດຕັ້ງໃຈ, ຕັ້ງໃຈໃຫ້ທານ. ຜູ້ລາງຄົນນີ້ໃຫ້ທານຢູ່ເດ້, ທານ ເພິ່ນວ່າທານໃຫ້ແກ່ສັດເດຍລະສານ 100 ເທື່ອ ບໍ່ທໍ່ໃຫ້ຄົນບໍ່ມີສິນເທື່ອໜຶ່ງ. ໃຫ້ແກ່ຄົນບໍ່ມີສິນ 100 ເທື່ອ ບໍ່ທໍ່ໃຫ້ກັບຄົນມີສິນເທື່ອໜຶ່ງ. ມີສິນນີ້ ຄຳວ່າສິນຫ້າບໍ່ທັນຄົບກໍໄດ້, ສິນສອງ ສາມ ສີ່ກໍໄດ້. ສິນບໍ່ຄົບວ່າຊັ້ນ, ໃຫ້ຄົນກັບມີສິນ ແຕ່ວ່າສິນບໍ່ຄົບຫ້າຂໍ້ 100 ເທື່ອ ບໍ່ທໍ່ໃຫ້ກັບຄົນຜູ້ມີສິນຫ້າເທື່ອໜຶ່ງ. ເພິ່ນຊິໄລ່ຈັ່ງຊີ້ໄປເລື້ອຍໆ, ໃຫ້ຈາກຄົນມີສິນຫ້າຄົບ ຫ້າຂໍ້ ບໍ່ທໍ່ໃຫ້ຜູ້ມີສິນແປດເທື່ອໜຶ່ງ. ໃຫ້ຜູ້ມີສິນແປດ 100 ເທື່ອ ບໍ່ທໍ່ໃຫ້ຜູ້ມີສິນ 10 ຫຼືວ່າສາມະເນນນີ້ເທື່ອໜຶ່ງ. ຜູ້ມີສິນດີເດ້, ບໍ່ມີສິນຂາດ. ໃຫ້ສາມະເນນ 100 ເທື່ອ ບໍ່ທໍ່ໃຫ້ພະຜູ້ມີສິນ 227 ເທື່ອໜຶ່ງ. ໃຫ້ພະຜູ້ມີສິນດີບໍລິບູນ 227 ຂໍ້ 100 ເທື່ອ ບໍ່ທໍ່ໃຫ້ກັບພະໂສດາບັນເທື່ອໜຶ່ງ ຜູ້ເປັນພະໂສດາບັນແລ້ວ. ໄຫ້ກັບພະໂສດາບັນໄລ່ຂຶ້ນໄປເລື້ອຍໆ ຈົນຮອດໄຫ້ກັບພະພຸດທະເຈົ້າ 100 ເທື່ອ ບໍ່ທໍ່ຖວາຍສັງຄະທານເທື່ອໜຶ່ງ. ນີ້ຄືທານ ອານິສົງຕ່າງກັນຈັ່ງຊີ້. ບາດອອກຕົນຍາດໂຍມຊິເອົາບຸນນີ້ ຄືຈັ່ງເອົາບຸນ ແມ່ນອີ່ຫຍັງຄືບຸນ ວ່າຊັ້ນ ບຸນຄືອີ່ຫຍັງ? ຜູ້ລາງຄົນບໍ່ຮູ້ຈັກຮອດບຸນນະ ຮູ້ຈັກແຕ່ບຸນ ວ່າຄຳແຕ່ວ່າບຸນນະ ບຸນ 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 ເພິ່ນວ່າ ບຸນນີ້ບໍ່ມີໃຜປັນແຈກ ມັນບໍ່ແຍກອອກໄດ້ຄືໄມ້ຜ່າກາງ. ຄືຈັ່ງເຮົາກິນເຂົ້າ ເຮົາກິນກະເຮົາອີ່ມ ມັນບໍ່ໄປອີ່ມທ້ອງເຂົາພຸ້ນຜູ້ບໍ່ກິນ. ບຸນຄືຄວາມອີ່ມອົກອີ່ມໃຈ ສະບາຍຈິດສະບາຍໃຈ. ອອກຕົນຍາດໂຍມເຮັດງານບຸນແຕ່ລະງານ ຜູ້ລາງຄົນກໍຊິເຮັດງານກະຖິນ ຜູ້ລາງຄົນເຮັດງານບວດ ຜູ້ລາງຄົນງານປາສາດເຜິ້ງ ຕົ້ນດອກເຜິ້ງ ຫຼືແມ້ກະທັ່ງເຮັດບຸນງານສົບ ເພື່ອອຸທິດສ່ວນບຸນສ່ວນກຸສົນໃຫ້ກັບຜູ້ຕາຍ. ຕອນທີແລກ ແມ່ນແທ້ງານສົບນີ້ແຮ່ງທຸກ. ເປັນຫຍັງຈັ່ງທຸກ? ຜູ້ລາງຄົນເບິ່ງແຍງກັນ 2 ປີ 3 ປີ ເບິ່ງຜູ້ປ່ວຍ ຈະຕຸປັດໄຈ ຫຼືວ່າເງິນມັນກະຫຼອຍກະຫຼໍລົງໄປ ບໍ່ມີຫຼາຍ ຫຼືແທບຈະເກືອບບໍ່ມີເລີຍ. ພໍຜູ້ປ່ວຍສິ້ນຊີບ ຫຼືວ່າຕາຍລົງ ທຸກກະເລີຍ ມັນຈັກຊິຫາເງິນໃສນໍມາສູ່ໝູ່ ມາລ້ຽງເຂົ້າລ້ຽງນ້ຳໝູ່ພຸ້ນເດ້ ຊິເຮັດຫຍັງສູ່ໝູ່ກິນນໍ? ຈັ່ງວ່າຄົນໂບລານແຕ່ກ່ອນນີ້ ເພິ່ນສະຫຼາດ ຜູ້ໃດລຽນມົນ ບໍ່ໃຫ້ໄປກິນເຂົ້າງານເຮືອນສົບເດ້ ຄັນຢາກໃຫ້ມາກິນຢູ່ບ້ານ. ແຕ່ກ່ອນນີ້ແມ່ໄປງານສົບ ເພິ່ນຊິຖືເຂົ້າໄປນຳ ຖືເຂົ້າສານ. ແຕ່ບໍ່ຮູ້ວ່າຄູ່ມື້ນີ້ຈະຖືຄືເກົ່າຢູ່ມັ້ງເນາະ. ໄປຮ່ວມ ໄປເພາະ ໄປໂມ ໄປຊ່ອຍກັນ ເປັນງານຊ່ອຍກັນເດ້ນະ. ງານສົບນີ້ເປັນງານຊ່ອຍກັນ ເປັນງານທີ່ເຮົາຈະຕ້ອງຊ່ອຍກັນມ້ຽນມັດອັດຮີ ຊ່ອຍໃຫ້ກຳລັງຈິດ ຊ່ອຍໃຫ້ກຳລັງໃຈ ຊ່ອຍໃຫ້ມັນຜ່ານໄປໂດຍດີ. ຊ່ອຍຢູ່ຫຼາຍໆໝ່ອງທີ່ໄປເຫັນວ່າ ອາດຈະບໍ່ເຫັນບ້ານເຮົາດອກ ຄືຊິບໍ່ມີ. ໄປເຫັນຢູ່ບ້ານອື່ນດອກວ່າ ໄປເທດຄືກັນ ໄປເຫັນຢູ່ບ້ານອື່ນ ໄປຊ່ອຍຫໍ່. ຜູ້ເຮືອນຢູ່ໃກ້ບໍ່ໜຶ້ງເຂົ້າເລີຍ ຕັ້ງແຕ່ມື້ຕາຍຮອດມື້ຫງາຍພາເຂົ້າ. ອັນນີ້ກໍຊ່ອຍຄືກັນ ຊ່ອຍຫໍ່. ຜູ້ລາງຄົນນີ້ ອັນນັ້ນບໍ່ພໍ ອັນນີ້ບໍ່ພໍ ແມ່ ນ້ຳປາບໍ່ພໍ ແມ່ ເຈົ້າພາບ ວ່າຊັ້ນກໍເຈົ້າພາບ ນ້ຳປາໝົດເດ້ ເຈົ້າພາບ ເນື້ອໝົດ ເຈົ້າພາບ ຜັກໝົດ ອັນມາຊິຫອມຫຍັງຫຼາຍຫຼວງ ວ່າໃຫ້ເຂົາອີກ ຈົ່ມພ້ອມ ບຸນເສຍໝົດ. ມັນກໍເປັນຕາຈົ່ມຢູ່ຢ່າງເທື່ອ ຫໍ່ບໍ່ເຊົາ ຜູ້ຫໍ່ກໍໄດ້ ບໍ່ຫໍ່ບໍ່ເກງໃຈເຈົ້າພາບ. ຜູ້ລາງຄົນກິນຕັ້ງແຕ່ມື້ເສຍຊີວິດ ໄປຈົນຮອດມື້ເກັບຂອງ ເກັບເຕັນ ບໍ່ໄປໃສ ບໍ່ແມ່ນກິນແລ້ວຊ່ອຍງານເດ້ ກິນແລ້ວຕູດ. ຜູ້ລາງຄົນ ໂອ້ຍ ບໍ່ມີເຫຼົ້າ ມັນບໍ່ແລ້ວດອກງານຈັ່ງຊີ້. ອາດຕະມາກໍເລີຍໄດ້ຍິນຄຳນີ້ລະ. ຊ່ວງນັ້ນແມ່ເພິ່ນເສຍຕອນປີ 55 ບໍ່ໃຫ້ເພິ່ນໃຈຂາດຫັ້ນ ຜູ້ເອົາເຫຼົ້າມາຕັ້ງກໍມີລະ ອອກມາຈາກໃນເຮືອນຕັ້ງເຫຼົ້າໄວ້ເລີຍ ກໍເລີຍບອກວ່າງານນີ້ວ່າຊັ້ນ ບໍ່ໃຫ້ມີເຫຼົ້າແມ້ແຕ່ຢົດດຽວ ຄັນຢາກຊື້ມາກິນເອງ ເຈົ້າພາບບໍ່ຊື້ໃຫ້. ຜູ້ນັ້ນມາ ຜູ້ເອົາເຫຼົ້າມາຕັ້ງ ບໍ່ມາຕັ້ງແຕ່ມື້ນັ້ນເລີຍ ຈົນຮອດມື້ຫງາຍພາເຂົ້າ. ໂອ້ຍ ບາດເຮັດງານບັດແລ້ວຢູ່ເດ້ລະ ຜູ້ເຂົາບໍ່ກິນເຫຼົ້ານະ ເຂົາພາເຮັດກັນຊ່ອຍກັນ ຜູ້ເຮັດ ຜູ້ກິນກໍມີຢູ່ດອກລະວ່າ ແຕ່ວ່າຄັນງານບາດນີ້ ແຂກສ່ວນມາກເພິ່ນຈະບໍ່ມາລຳໄລກັບເຈົ້າພາບດອກ ຄັນບໍ່ມີເພິ່ນກໍບໍ່ໄດ້ກິນນຳ ຄັນບໍ່ມີເພິ່ນກໍບໍ່ກິນ ເພິ່ນກໍບໍ່ໄດ້ ໂອ້ຍ ເຈົ້າພາບເຫຼົ້າຢູ່ໃສ ເພິ່ນກໍບໍ່ໄດ້ວ່າ. ສ່ວນມາກຂຶ້ນກັບເຈົ້າພາບ ເຮົາຢ້ານເຂົາເຈົ້າເວົ້າໃຫ້ນະ ງານນີ້ກໍບໍ່ມີເຫຼົ້າ ງານນີ້ກໍບໍ່ມີໂນ່ນນີ້ນັ້ນ ເຫຼົ້າບໍ່ພໍໄດ້ກິນຮອດຊ້າງຮອດເສືອ ກິນເສືອບໍ່ພໍກິນນົກພ້ອມ ກິນຫົງໄປນຳ. ບາດນີ້ຖາມວ່າຊຸມໝູ່ນີ້ວ່າຊັ້ນ ມັນເປັນບຸນເປັນກຸສົນບໍ່? ເປັນບຸນ ແຕ່ບໍ່ໄດ້ອານິສົງ ບໍ່ໄດ້ຫຍັງເລີຍນະເຈົ້າ ມີແຕ່ເສຍກັບເສຍ ບໍ່ມີຈາວພ້ອມນະ ເສຍກັບເສຍຢ່າງດຽວ. ຖ້າເຮົາລ້ຽງສິ່ງເຫຼົ່ານີ້ ລ້ຽງເຫຼົ້າ ລ້ຽງເບຍ ລ້ຽງສິ່ງມຶນເມົາ ໄດ້ແຕ່ລ້ຽງ ແຕ່ບໍ່ໄດ້ອານິສົງ. ສົ່ງຄວາມດີໃຫ້ກັບຜູ້ຕາຍກໍບໍ່ໄດ້ ໄດ້ແຕ່ຄວາມມ່ວນຊື່ນ ໄດ້ແຕ່ໄດ້ກິນຊື່ໆ ພໍໃຫ້ຜູ້ອື່ນບໍ່ເວົ້າພື້ນນຳກົ້ນ. ແຕ່ປານນັ້ນເຂົາເຈົ້າກໍເວົ້າຢູ່ດອກວ່າ ບັດງານແລ້ວບໍ່ເຊື່ອ ເອົາຟັງໂລດ. ໂອ້ຍ ຫໍ່ໃຫ້ກໍຈະແມ່ນຫໍ່ໜ້ອຍໆ ເພາະ 100 ພຸ້ນວ່າ. ເຫດສະນັ້ນ ອອກຕົນຍາດໂຍມຜູ້ເປັນເຈົ້າພາບ ລ້ວນແລ້ວແຕ່ເພື່ອທຳບຸນທຳກຸສົນ ສ້າງນ້ຳທຳບຸນເພື່ອຫຍັງວ່າຊັ້ນ? ເພື່ອຊິອຸທິດໃຫ້ກັບຜູ້ທີ່ວາຍຊົນໄປ ຄືເໝືອນກັບຄຸນແມ່ ຫຼື ຄຸນຍາຍສະໄໝພູນພາກນີ້ ເພື່ອຊິເອົາຄຸນງາມຄວາມດີຕົງນັ້ນທີ່ເກີດຈາກການທານ ຫຼືວ່າການໃຫ້ ການເອື້ອເຟື້ອເຜື່ອແຜ່ໃຫ້ກັບອອກຕົນຍາດໂຍມ ໃຫ້ກັບຍາດ ໃຫ້ກັບຜູ້ທີ່ມາໃນງານ ມາໃຫ້ກຳລັງໃຈຜູ້ທີ່ຢູ່ ມາໄວ້ອາໄລແກ່ຜູ້ຕາຍໄປ. ເສັດແລ້ວເຈົ້າພາບຊິເອົາບຸນເອົາກຸສົນທັງອີກສອງຢ່າງ ກໍຄືສີນ ແລະ ພາວະນາ ຄືການມາຕັ້ງຈິດຕັ້ງໃຈຮັບສີນ ສະມາທານສີນຫ້າ ວ່າຜູ້ຂ້າຊິຕັ້ງໃຈດີໆ ໃນຂະນະທີ່ພະເພິ່ນສວດມາຕິກາຢູ່ນີ້ ຫຼື ຊິສວດອະພິທຳຢູ່ ມາຟັງ ແລ້ວອຸທິດສ່ວນບຸນສ່ວນກຸສົນຫາ ຕອນໃດວ່າຊັ້ນ? ຕອນພະເພິ່ນຍະຖາສັບພີ ຍະຖາໃຫ້ຜີ ສັບພີໃຫ້ຄົນ. ພະຂຶ້ນບົດຍະຖາວາລິວະຫາ ຜູ້ລາງຄົນມີນ້ຳເດ້ ມີນ້ຳ. ຄູ່ມື້ນີ້ເຫັນແຈກນ້ຳກັນເກືອບຈະທຸກຄົນ. ທີ່ຈິງກໍບໍ່ຈຳເປັນປານນັ້ນກໍໄດ້ ໃຫ້ແຕ່ເຈົ້າພາບກໍພໍ ກັບປະທານ. ພໍຢາດນ້ຳ ຜູ້ຊິມີນ້ຳ ຫຼື ບໍ່ມີນ້ຳ ເຮົາກໍຢາດ ຜູ້ມີນ້ຳກໍຢາດລົງໄປ ແຕ່ໃຈຕ້ອງອຸທິດໃຫ້ ຕັ້ງໃຈໃຫ້ ຄືຈັ່ງຄຸນຍາຍສະໄໝພູນພາກ ເຈົ້າພາບນີ້ຕັ້ງໃຈເລີຍ ສາທຸບຸນກຸສົນທີ່ຂ້າພະເຈົ້າໄດ້ບຳເພັນໃນຄັ້ງນີ້ ຄືຈັ່ງໄດ້ບຳເພັນມາມື້ນີ້ ມື້ນີ້ມີບວດສາມະເນນໜຶ່ງຮູບ ມີການສະແດງພະທຳມະເທດສະໜາໜຶ່ງກັນ ມີການຖວາຍຈະຕຸປັດໄຈເປັນສັງຄະທານອີກ ເປັນບຸນເປັນກຸສົນນີ້ ແລະ ໄດ້ຕັ້ງຈິດຕັ້ງໃຈຟັງເທດເປັນພາວະນານີ້ ອຸທິດໃຫ້ກັບຄຸນຍາຍສະໄໝພູນພາກ ຕັ້ງໃຈຕົງໂລດ. ເໝືອນກັນກັບໂຍມມີເງິນ 100 ແລ້ວໃຫ້ໝົດ 100 ນັ້ນນະ ໃຫ້ກັບຜູ້ນີ້ ໃຫ້ກັບນາຍ ກ ນີ້ 100 ໂລດ ບໍ່ໄດ້ແບ່ງ 20 ບາດ 30 ບາດ ບຸນກໍໄດ້ເຕັມໆເລີຍຄືກັນ. ນັ້ນຄືການເຈາະຈົງໃຫ້. ແຕ່ຖ້າອອກຕົນຍາດໂຍມບາດນີ້ ອຸທິດ ຍາມນັ້ນໃຫ້ບຸນ ຢາດນ້ຳ ຢາດແຕ່ນ້ຳ ແຕ່ບໍ່ໄດ້ໃຈ ບໍ່ໄດ້ນຶກອີ່ຫຍັງ ກໍຢາດນ້ຳລົງໄປຫັ້ນ ບໍ່ເຖິງ ບໍ່ຮອດ ເພາະເຈດຕະນາເຮົາໄມ່ມີ ບໍ່ຮອດ. ຜູ້ລາງຄົນຢາດນ້ຳຢູ່ ມືເຄຍໂທລະສັບໄປນຳກໍມີ. ນີ້ ເຈດຕະນາບໍ່ມີກໍໄປບໍ່ຮອດ. ເໝືອນກັບເຮົາມີເງິນຢູ່ 100 ບາດຢູ່ ແຕ່ວ່າບໍ່ໄດ້ເດໃຫ້ນະ ມີໃຫ້ຢູ່ນີ້ ແຕ່ວ່າບໍ່ໄດ້ເດໃຫ້ຜູ້ນີ້ ເງິນນັ້ນກໍບໍ່ໄດ້ ຜູ້ນັ້ນກໍບໍ່ໄດ້ຄືກັນ. ເຫດສະນັ້ນ ການອຸທິດສ່ວນບຸນສ່ວນກຸສົນ ກໍຂຶ້ນຢູ່ກັບຄວາມຕັ້ງໃຈ ໂດຍຊິມີນ້ຳ ຫຼື ບໍ່ມີນ້ຳກໍບໍ່ເປັນຫຍັງ ຂໍແຄ່ຕັ້ງໃຈອຸທິດໃຫ້. ມື້ນີ້ຄຸນຍາຍສະໄໝພູນພາກໄດ້ທຳໜ້າທີ່ຕົງນີ້ ໄດ້ທຳໜ້າທີ່ຂອງມານດາໄດ້ເຕັມປ່ຽມລຽບຮ້ອຍ ລູກເຕົ້າກໍໄດ້ທຳໜ້າທີ່ເຕັມປ່ຽມ ໂດຍທີ່ເພິ່ນລ່ວງລັບ ແລ້ວກໍທຳບຸນກຸສົນຫາເຕັມທີ່ເຕັມປ່ຽມ. ແຕ່ອອກຕົນຍາດໂຍມຄູ່ຄົນທີ່ມາໃນມື້ນີ້ ອົງສົມເດັດພະສຳມາສຳພຸດທະເຈົ້າຕັດໄວ້ວ່າ ທຸກຄົນທີ່ເກີດມາບົນໂລກນີ້ ທຸກຄົນຕ້ອງເຈີກັບສິ່ງທີ່ໜີບໍ່ໄດ້. ເຈີກັບຫຍັງ? ເຈີກັບຄວາມແກ່, ຄວາມເຈັບ ແລະກະຄວາມຕາຍ. ພວກເຮົາທີ່ນັ່ງຢູ່ນີ້ເປັນຄົນບໍ່ເຕັມບາດ. ໃຜນັ່ງຢູ່ນີ້ບໍ່ເຕັມບາດຈັກຄົນ. ຜູ້ເຕັມບາດເປັນຜູ້ນອນຢູ່. ບໍ່ ຜູ້ນ້ອຍໆນີ້ລະ ຜູ້ນ້ອຍໆນອນຊະ ເພິ່ນນອນພັກຜ່ອນ ເຕັມຢູ່ ບໍ່ທັນເຕັມດອກ ນັ້ນກໍໄດ້. ດຽວໄປເບິ່ງຜູ້ຂ້າງທຳມາດກຳລັງນອນຢູ່ນະ. ຄືຄຸນຍາຍສະໄໝ ພູນພາບນີ້ ເພິ່ນເຕັມບາດແລ້ວ. ເຕັມຕົງໃດທີ່ເກີດແລ້ວ ແກ່ແລ້ວ ເຈັບແລ້ວ ຕາຍແລ້ວ. ແຕ່ພວກໝູ່ເຮົານັ່ງຢູ່ນີ້ ເກີດແລ້ວ ແກ່ແລ້ວ ເຈັບແລ້ວ ຍັງຫຍັງ? ຕຽມໂຕໄວ້ໂລດ. 4 ສະຫຼຶງເປັນ 1 ບາດ ເພິ່ນວ່າ. ສະແດງວ່າທຸກຄົນນີ້ມີຄວາມຕາຍເປັນທີ່ສຸດ. ແລະພະພຸດທະເຈົ້າບອກວ່າ ທຸກຄົນທີ່ເກີດມາບໍ່ສາມາດທີ່ຈະໜີກົດສາມຢ່າງນີ້ໄດ້ ຄືໄຕລັກ, ກົດແຫ່ງໄຕລັກ, ກົດແຫ່ງທຳມະຊາດ ກໍຄືອະນິດຈັງ ຄືຄວາມບໍ່ທ່ຽງ. ເປັນຫຍັງຈັ່ງວ່າຄວາມບໍ່ທ່ຽງ? ຄັນທ່ຽງບໍ່ເຖົ້າມາປານນີ້ເດ້. ອອກຕົນຍາດໂຍມເຄີຍຄິດຢູ່ບໍ່ວ່າເຈົ້າຂອງເຖົ້າສ່ຳນີ້, ອາຍຸສ່ຳນີ້ ໄດ້ຜ່ານມາອີ່ຫຍັງມາແດ່ນະ ມາຈົນເຖົ້າປານນີ້? ບໍ່ໄດ້ຄິດຈ້ອຍ. ບໍ່ຄິດກໍຊ່າງ ອີກມື້ໜຶ່ງ ສັກມື້ໜຶ່ງກໍຕ້ອງຄິດຄືກັນລະ. ນີ້ລະເພິ່ນວ່າມັນໄວ ໄວຈົນເຮົາຄິດນຳບໍ່ທັນເດ້ ວ່າມັນເປັນຫຍັງມັນຈັ່ງໄວ, ເປັນຫຍັງເຮົາຈັ່ງເຖົ້າສ່ຳນີ້ນະ ເຖົ້າປານນີ້. ນີ້ຄືຄວາມບໍ່ທ່ຽງ. ເອົາເວົ້າຄ່າວໆ ເວົ້າໜ້ອຍໆ ບໍ່ເວົ້າຫຼາຍ. ໃນລະຫວ່າງນັ້ນກໍມີຄວາມທຸກ ເພິ່ນວ່າ ທຸກຂັງ ທຸກທີ່ຮ້ອນກໍເປັນທຸກ ໜາວກໍເປັນທຸກ. ຈັ່ງຊີ້ຕິນີ້ ຜູ້ລາງຄົນນັ່ງຮ້ອນໆ ກໍພັດແວບໆແວບໆ ຜູ້ລາງຄົນກໍຊິເທດຫຍັງດົນແທ້ ຊິໄປຫາງົວຫາຄວາຍຢູ່ ຈັ່ງຊີ້ນະ. ທຸກກໍເດ້ບັດນີ້. ບັດນີ້ ອະນັດຕາ ຄວາມແຕກສະຫຼາຍ ຫຼືວ່າຄວາມຕາຍໄປ ສຸດທ້າຍກໍຕ້ອງຕາຍຄືເກົ່າ. ເວົ້າໄປເວົ້າມາກໍຕາຍຄືເກົ່າ. ຄືຄຸນຍາຍສະໄໝ ພູນພາບນີ້ ໄດ້ສະແດງທຳຂອງອົງສົມເດັດພະສຳມາສຳພຸດທະເຈົ້າໄດ້ຄົບທຸກປະການ ກໍຄືອະນິດຈັງ ທຸກຂັງ ແລະກະອະນັດຕາ. ມື້ອື່ນເຊົ້າມາເບິ່ງໂລດນີ້ ບໍ່ເຫຼືອຫຍັງ. ສຸດທ້າຍກໍບໍ່ເຫຼືອຫຍັງ. ອອກຕົນຍາດໂຍມ ບໍ່ແມ່ນກະທັ່ງຜູ້ເທດຢູ່ນີ້ ສຸດທ້າຍກໍບໍ່ເຫຼືອຫຍັງ. ບາງຄົນນີ້ຊັງແສນຊັງ ໄດ້ຍິນແຕ່ຊື່ກໍຍັງຊັງ ໄດ້ຍິນສຽງລົດ ເຫັນລົດກາຍຊື່ກໍຊັງ. ຄົນມັນຊັງ. ຜູ້ລາງຄົນຮັກແສນຮັກ ຕໍ່ຊິຮັກ ຕໍ່ຊິຊັງປານໃດກໍຕາມ ສຸດທ້າຍກໍຕ້ອງຈາກກັນຢູ່ດີ. ສຸດທ້າຍກໍຕ້ອງຕາຍຈາກກັນໄປຢູ່ດີ. ເຫດສະນັ້ນ ການທີ່ເຮົາຈະຕ້ອງຈາກກັນ ຫຼືວ່າຈະຕ້ອງຕາຍໄປແນ່ນອນນີ້ ຊິຫາທີ່ເພິ່ງອັນໃດ? ພະພຸດທະເຈົ້າກໍເລີຍບອກວ່າ ທີ່ເພິ່ງທີ່ດີທີ່ສຸດກໍຄື ອັດຕາຫິ ອັດຕະໂນ ນາໂຖ ຕົນແລເປັນທີ່ເພິ່ງແຫ່ງຕົນ. ເປັນທີ່ເພິ່ງຈັ່ງໃດ? ໜຶ່ງ ໃຫ້ສ້າງນ້ຳທຳບຸນເດີ. ບຸນທີ່ພະພຸດທະເຈົ້າບອກໃຫ້ເຮັດມີຢູ່ສາມຢ່າງ. ໜຶ່ງ ການໃຫ້ທານ, ສອງ ການຮັກສາສິນ, ສາມ ການຈະເລີນພາວະນາ. ສຳລັບມື້ນີ້ ກໍຝາກອອກຕົນຍາດໂຍມໄວ້ໄປພິນິດພິຈາລະນາ ແລ້ວດ້ວຍຄຸນງາມຄວາມດີທັງຫຼາຍທັງໝົດທັງປວງທີ່ອາດຕະມາ ທ່ານເຈົ້າພາບ ລູກຫຼານ ຕະຫຼອດຈົນເຖິງຍາດໂຍມ ທີ່ໄດ້ບຳເພັນມາຕັ້ງແຕ່ຕົ້ນຈົນເຖິງບັດນີ້ ກໍຂໍນ້ອມສົ່ງໃຫ້ກັບຄຸນຍາຍສະໄໝ ພູນພາບ. ຖ້າເພິ່ນມີຄວາມສຸກ ໃຫ້ສຸກຍິ່ງໆຂຶ້ນໄປ, ຖ້າເພິ່ນຕົກທຸກ ກໍຂໍໃຫ້ພົ້ນຈາກທຸກນັ້ນ ແລະກໍຂໍໃຫ້ບຸນກຸສົນອັນນັ້ນຈົ່ງຍ້ອນກັບຄືນມາໃຫ້ຍາດໂຍມທຸກທ່ານທຸກຄົນ ໃຫ້ມີແຕ່ຄວາມສຸກຄວາມຈະເລີນທຸກທິວາລາຕີການ. ສຳລັບສະແດງພະທຳມະເທດສະໜາສຳລັບວັນນີ້ ກໍພໍສົມຄວນແກ່ເວລາ. ເອວັງກໍມີດ້ວຍປະກາລະຊະນີ້.